नमस्कार आज भिडियो मुझे आपको देखी आपन जो आधार कार्ड को अपडेट कर ऑनलाइन रे आपण माने जतबेले प्राय टाइम आपनकर होची रिजेक्ट हो जाउची माने आपनकर डॉक्यूमेंट होची भूल भाल दउछंती किमा डॉक्यूमेंट होची किछि जदी प्रॉब्लम होची तो होची रिजेक्ट हो जाउची आज भिडियो मु आपन देखैबी आपन माने को डॉक्यूमेंट देले आपनकर रिजेक्ट हो नै आपनकर 100% आपनकर अप्रूव हबो रिजेक्ट हबार आपन मानकर चांस नै तो मु गटी गटी कर सब डॉक्यूमेंट लिस्ट मु आपन देखैबी कोन डॉक्यूमेंट आपन देबा पड़िबो आ को डॉक्यूमेंट आपन देबे नै ता सहित मु आपन देखैबी आपन माने केमिति आपन को ऑनलाइन रे आपनकर होची आधार कार्ड को करेक्शन कर परिबे आपनकर एड्रेस टी करेक्शन कर परिबे कि आपनकर फादर नेम आपन माने ऐड कर परिबे कि आपनकर हस्बैंड नेम भी आपन माने ऐड कर परिबे तो चलंतु लेट न करी वीडियो को स्टार्ट करिबा वीडियो को स्टार्ट करिबा पूर्वरु आपन माने यदि हमर चैनल को नुवा कर आछंती तो चैनल को सब्सक्राइब कर नियंतु आ पाखर थिबा बेल आइकन को प्रेस कर नियंतु जहा फल एंती नुवा नुवा वीडियो आपन पाखर सर्वप्रथम पहुंचीबो तो प्रथमे देखिबा हमें को डॉक्यूमेंट होची आपन मानको देबा पई पड़िबो जेतबे आपन माने आपन फादर नेम कि आपन एड्रेस जेतबे अपडेट करछंती तो आपन मानको को डॉक्यूमेंट आपन मानको देबा पई पड़िबो तो मैं देखै दछि तो जदि आपन पाखरे इंडियन पासपोर्ट अछि जदि आपन पाखरे जदि पासपोर्ट अछि तो आपन माने ताकू देई करी आपन माने एड्रेस चेंज करि परिबे ता सहित आपन फादर नेम भी ऐड करि परिबे तापर होची देखि पारथबे एठी अछि राशन कार्ड आपन पाखरे जदि राशन कार्ड अछि तो राशन कार्ड रे राशन कार्ड देई मध्ये आपन माने आपन एड्रेस चेंज करि परिबे आ आपनकर होची फादर नेम आपन माने ऐड करि परिबे आपन पाखरे जदि पान कार्ड अछि तो पान कार्ड रे आपन माने जति करचंती पान कार्ड देई करचंती तो से रिजेक्ट हेजो ता होची एक्सेप्ट करिवे नाही तो देख माने छकी मार्क अछि एक्सेप्ट से एक्सेप्ट हेबो नाही तापर होची वोटर आइडेंटिटी कार्ड जदि आपन पाखरे वोटर आइडेंटिटी कार्ड अछि तो आपन माने वोटर आइडेंटिटी कार्ड देई मध्ये आपन माने आपनकर होची एड्रेस आ आपनकर फादर नेम हस्बैंड नेम आपन माने अपडेट करि परिबे जदि आपन पाखरे नुवा वोटर कार्ड अछि पुराना वोटर कार्ड सेगुडा देबे जदि आपन मानको रिजेक्ट हेजो जो बे नुवा रिसेंट जो हमर कार्ड प्लास्टिक कार्ड जो वोटर कार्ड उडा आसुची तो से वोटर कार्ड देखि जदि आपन माने करछंती तो आपनको अप्रूव हेजो आपनको रिजेक्ट हबो नाही तापर होची डिसेबिलिटी सर्टिफिकेट जो भिन्नक्षम सर्टिफिकेट जो डिसेबिलिटी आपन मेडिकल जो सर्टिफिकेट मिली थाए ताहा जदि अछि आपन माने ताकू देकी मध्ये आपन माने एड्रेस चेंज करि परिबे तापर होची आपनकर होची जॉब कार्ड जो आपनकर होची सेंट्रल गवर्नमेंट की स्टेट गवर्नमेंट जॉब कार्ड जो लेबर कार्ड जदि अछि आपन पाखरे तो ताहा मध्ये देकी आपन माने आपनकर एड्रेस चेंज करि परिबे आपनकर फादर नेम आपनकर हस्बैंड नेम आपन माने चेंज करि परिबे तापर होची आपनकर होची एसटी सर्टिफिकेट जदि आपनकर अछि बा एससी सर्टिफिकेट अछि किबा आपनकर पाखरे ओबीसी सर्टिफिकेट अछि स्टेट गवर्नमेंट रो किबा सेंट्रल गवर्नमेंट रो जदि आपन पाखरे अछि ताकू देकी मध्ये एड्रेस अपडेट करि परिबे आ आपनकर फादर नेम किबा हस्बैंड नेम आपन माने ऐड करि परिबे तो बेस्ट सबुठ होची बेटर बेस्ट होची आपन माने कास्ट सर्टिफिकेट देकी ही करंतु आपन माने प्रथमे कास्ट सर्टिफिकेट पई अप्लाई करंतु तार पर होची आपन माने एड्रेस अपडेट करंतु आ आपनकर फादर नेम किबा हस्बैंड नेम अपडेट करंतु आ जदि आपन माने कास्ट सर्टिफिकेट केमती अप्लाई करा जाय तार लिंक मु डिस्क्रिप्शन रे दे देबी आपन माने सेटु जाय करी आपन माने वीडियो देखि परिबे आ आपन माने निजे मध्ये आपन माने कास्ट सर्टिफिकेट अप्लाई करि परिबे तो आपन माने कास्ट सर्टिफिकेट को ही बेसी फोकस करंतु आपन माने कास्ट सर्टिफिकेट ही देबा पई चेष्टा करंतु काहे कास्ट सर्टिफिकेट जो दउछंती आपन मानकर 100% आपनकर अप्रूव हो रिजेक्ट हबो नाही तापर होची आपनकर विलेज हेड किबा आपनकर गाम मुखिया किबा आपनकर रेवेन्यू ऑफिसर विलेज रेवेन्यू ऑफिसर बा सरपंच सेक्रेटरी ताको जदी होची समान जदी ताको जदी जो सर्टिफिकेट रो करि के नै के आसीबे तो ताको देकी मध्ये आपन माने एड्रेस अपडेट करि पारे तापर होची आपनकर होची इलेक्ट्रिक बिल जदी अछि आपन मानकर 3 मास पुराना जदी इलेक्ट्रिक बिल अछि तो ताको देकी मध्ये आपन माने एड्रेस अपडेट करि पारे आ जदी वाटर बिल अछि आपन पाखरे ताकू देकी मध्ये आपन माने अपडेट करि पारिबे आ आपन माने होची रेसिडेंट सर्टिफिकेट देकी मध्ये अपडेट करि पारिबे रेसिडेंट सर्टिफिकेट देबा जतबे दउछथि तो आपन माने डॉक्यूमेंट लिस्ट सिलेक्ट करिबे आपन माने देखबा तोडी तहसीलदार गाजियाड ऑफिसर ग्रुप बी आपन माने याकू सिलेक्ट करिकि आपन माने रेसिडेंट सर्टिफिकेट टी आपन माने अपलोड करले आपनकर होची एड्रेस टी अपडेट हे जिवो आ जदी आपन माने फादर नेम भी जदी अपडेट करिया पई चाहथि तो आपन माने कास्ट सर्टिफिकेट देबा पड़िबो जदी खाली आपन माने होची एड्रेस अपडेट करिया पई चाहछथि तो आपन मानको रेसिडेंट सर्टिफिकेट टी देबा पई पड़िबो एड्रेस सहित आपन माने जदी होची आपन फादर नेम ऐड करिया पई चाहछथि तो आपन मानको कास्ट सर्टिफिकेट देबे आपन मानको बेटर आपन 100% आपन अप्रूव हे जिवो ए सब लिस्ट आपन मानको देखि पारतो लिस्ट रे आपन जे जते कहली आपन माने ए सब देई कि आपन माने एड्रेस आ आपन फादर नेम आपन माने अपडेट करि परिबे तबे हम देखिबा आपन माने केमिति ऑनलाइन रे आपन माने एड्रेस टी अपडेट करिबे तो देखि पारतो माय आधार वेबसाइट टी आपन मानको ओपन करिया पई पड़िबो ओपन कर सारला परे आपन मानको लॉगिन देखि पारतो गोटे लॉगिन बटन अछि तो ये लॉगिन बटन आपन माने क्लिक करिया पई पड़िबो आ यार वेबसाइट रो लिंक डिस्क्रिप्शन दे देबी आपन सेटो भी क्लिक करि करी आपन माने ए वेबसाइट टी को ओपन कर नै जेबे
ଓପନ୍ କରି ନେଇ ସାରିଲା ପରେ ଆପଣମାନେ ଲଗ୍ଇନ୍ କରି ନେଇଯିବେ। ଲଗ୍ଇନ୍ ବଟନ୍ରେ କ୍ଲିକ୍ କରିକିରି ଆପଣଙ୍କର ଏଠି ଆଧାର ନମ୍ବର ଆଉ OTP ଦେଇକିରି ଆପଣମାନେ ଲଗ୍ଇନ୍ କରି ନେଇଯିବେ। ତ ଦେଖିପାରୁଥିବେ ଆଧାର ନମ୍ବର ଆଉ ଏଠି କ୍ୟାପ୍ଚା କୋଡ୍ ଅଛି। ତ ଆଧାର ନମ୍ବର କ୍ୟାପ୍ଚା କୋଡ୍ ଦେଇକିରି ଲଗ୍ଇନ୍ ୱିଥ୍ OTPରେ ଆପଣମାନେ କ୍ଲିକ୍ କଲେ ଆପଣଙ୍କର ରେଜିଷ୍ଟର ମୋବାଇଲକୁ ଗୋଟେ OTP ଯିବ। ତ ସେ OTP ଦେଇକି ଆପଣମାନେ ଲଗ୍ଇନ୍ କରି ନେଇଯିବେ। ତ ଏଠି ମୁଁ ଆଧାର ନମ୍ବର ଆଉ କ୍ୟାପ୍ଚା କୋଡ୍ ଦେଇ ଦେଉଛି। ତ ଲଗ୍ଇନ୍ ତାପରେ ଏଠି ଆପଣଙ୍କର ଯେଉଁ ରେଜିଷ୍ଟର ମୋବାଇଲ ନମ୍ବର ଥିବ, ଯେତେବେଳେ ଆପଣ ଲଗ୍ଇନ୍ ୱିଥ୍ OTPରେ କ୍ଲିକ୍ କରିବେ, ଯେଉଁ ରେଜିଷ୍ଟର ମୋବାଇଲ ନମ୍ବର ଥିବ ସେ ମୋବାଇଲ ନମ୍ବରକୁ ଗୋଟେ OTP ଯିବ। ତ ସେ OTPଟିକୁ ଆପଣମାନଙ୍କୁ ଏଠି ଦେବା ପାଇଁ ପଡ଼ିବ। ତ ଏଠି ମୁଁ OTPଟି ଦେଇ ଦେଉଛି। OTP ଦେଇ ସାରିଲା ପରେ ଆପଣମାନଙ୍କୁ ଲଗ୍ଇନ୍ରେ କ୍ଲିକ୍ କରିବା ପାଇଁ ପଡ଼ିବ। ତ ଏଠି ମୁଁ ଲଗ୍ଇନ୍ରେ କ୍ଲିକ୍ କରିନେଉଛି। ଲଗ୍ଇନ୍ରେ କ୍ଲିକ୍ କଲା ପରେ ଆପଣଙ୍କର ଆଧାର ଲଗ୍ଇନ୍ ଆପଣଙ୍କ ଆଧାରଟି ଲଗ୍ଇନ୍ ହେଇଯିବ। ଲଗ୍ଇନ୍ ହେଇଗଲା ପରେ ଦେଖିପାରୁଥିବେ ଏଠି ଆଡ୍ରେସ୍ ଅପଡେଟ୍ ଅଛି। ଏଠି ଆଡ୍ରେସ୍ ଅପଡେଟ୍ରେ ଆପଣମାନଙ୍କୁ କ୍ଲିକ୍ କରିବା ପାଇଁ ପଡ଼ିବ। ତାପରେ ଆପଣ ଚାହିଁଲେ ଏଠି ଡାଉନଲୋଡ୍ କରିପାରିବେ। ଆପଣମାନେ PVC କାର୍ଡ଼ ଯେଉଁ ପ୍ଲାଷ୍ଟିକ୍ କାର୍ଡ଼ ଅଛି ତାକୁ ମଧ୍ୟ ଆପଣମାନେ ଅର୍ଡ଼ର କରିପାରିବେ। ତାପରେ ଏଠି ଆପଣମାନେ ଡକ୍ୟୁମେଣ୍ଟ ଅପଡେଟ୍ ବି କରିପାରିବେ। ଡକ୍ୟୁମେଣ୍ଟ ଅପଡେଟ୍ କେମିତି କରନ୍ତି ଯଦି ଆପଣମାନେ ଜାଣିନାହାନ୍ତି, ତାର ଭିଡ଼ିଓ ମୁଁ ବନେଇ ସାରିଛି। ତାର ଲିଙ୍କ୍ ମୁଁ ଡିସ୍କ୍ରିପ୍ସନ୍ ଦେଇଦେବି। ଆପଣମାନେ ସେଠୁ କ୍ଲିକ୍ କରିକିରି ଆପଣମାନେ ଦେଖିପାରିବେ। ଆପଣ ଦେଖିକରି ଆପଣମାନେ ଜାଣିପାରିବେ କେମିତି ଆଡ୍ରେସ୍ ଡକ୍ୟୁମେଣ୍ଟ ଅପଡେଟ୍ କରନ୍ତି। ତ ଆମର ହେଉଛି ଆଡ୍ରେସ୍ ଅପଡେଟ୍ କରିବାର ଅଛି। ତ ଆଡ୍ରେସ୍ ଅପଡେଟ୍ରେ ଆପଣମାନେ ଏଠି କ୍ଲିକ୍ କରି ନେଇଯିବେ। କ୍ଲିକ୍ କରି ନେଇଗଲା ପରେ ଦେଖିପାରୁଥିବେ ଆଡ୍ରେସ୍ ଅପଡେଟ୍ ଅନଲାଇନ୍ ଅଛି। ତ ୟା ଉପରେ ଆପଣମାନଙ୍କୁ କ୍ଲିକ୍ କରିବା ପାଇଁ ପଡ଼ିବ। କ୍ଲିକ୍ କଲା ପରେ ଦେଖିପାରୁଥିବେ ପ୍ରୋସିଡ୍ ଟୁ ଅପଡେଟ୍ ଆଧାର ଅଛି। ତ ୟା ଉପରେ ଆପଣମାନେ କ୍ଲିକ୍ କରି ନେଇଯିବେ। କ୍ଲିକ୍ କରି ନେଇଗଲା ପରେ ଦେଖିପାରୁଥିବେ ନେମ୍, ଡେଟ୍ ଅଫ୍ ବାର୍ଥ, ଜେଣ୍ଡର ଆଉ ଏଠି ଆଡ୍ରେସ୍ ଅପଡେଟ୍ ଆଡ୍ରେସ୍ ଅଛି। ତ ଆଡ୍ରେସ୍ରେ ଆପଣମାନେ ସିଲେକ୍ଟ କରି ନେଇଯିବେ। ଆଡ୍ରେସ୍ ସିଲେକ୍ଟ କରି ନେଇ ସାରିଲା ପରେ ଆପଣମାନଙ୍କୁ ପ୍ରୋସିଡ୍ ଟୁ ଅପଡେଟ୍ ଆଧାରରେ ଏଠି ଆପଣମାନେ କ୍ଲିକ୍ କରି ନେଇଯିବେ। କ୍ଲିକ୍ କରି ନେଇଗଲା ପରେ ଦେଖିପାରୁଥିବେ ଏଠି କରେଣ୍ଟ ଡିଟେଲ୍ସ ଅଛି। କରେଣ୍ଟ ଡିଟେଲ୍ସ ତ ପ୍ରଥମରୁ କରେଣ୍ଟ ଆପଣଙ୍କର ଆଧାର କାର୍ଡ଼ରେ ଯେଉଁ ଡିଟେଲ୍ସ ଅଛି ତ ଏଠି ଆପଣମାନଙ୍କୁ ଶୋ କରିବ। ତାପରେ ଅଛି ଆପଣଙ୍କ ତଳକୁ ସ୍କ୍ରଲ୍ କଲା ପରେ ଡିଟେଲ୍ସ ଟୁ ବି ଅପଡେଟ୍, ଯାହା ଅପଡେଟ୍ କରିବା ପାଇଁ ଚାହୁଁଛନ୍ତି ଏଠି ଆପଣମାନେ ଅପଡେଟ୍ କରିବେ। ଏଠି ତ ଦେଖିପାରୁଥିବେ କେୟାର ଅଫ୍ରେ ଏଠି ଆପଣମାନେ ଫାଦର ନେମ୍, ହଜବେଣ୍ଡ ନେମ୍ ଆଉ ଆପଣ ଦେଇପାରିବେ। ଏଠି ଫାଦର ନେମ୍ ଯଦି ଆପଣ ଫାଦର ନେମ୍ ଆଡ୍ କରିବା ପାଇଁ ଚାହୁଁଛନ୍ତି ତ ଫାଦର ନେମ୍ ଦେବେ। ଆଉ ଯଦି ହଜବେଣ୍ଡ ନେମ୍ ଦେବା ପାଇଁ ଚାହୁଁଛନ୍ତି ତ ଏଠି ହଜବେଣ୍ଡ ନେମ୍ ଦେଇଦେବେ। ତ ଏଠି ଦେଇ ସାରିଲା ପରେ ଏଠି ଆପଣଙ୍କ ହାଉସ୍ ବିଲ୍ଡିଂ ଅଛି। ତ ଏଠି ଆପଣ ଆଡ୍ରେସ୍ ଏଠି ପୁରା ଫୁଲ୍ ଆଡ୍ରେସ୍ଟି ଆପଣମାନେ ଏଠି ଦେଇଦେବେ। ପିନ୍‌କୋଡ୍ ସହିତ ଆପଣଙ୍କର ଡିଷ୍ଟ୍ରିକ୍ଟ ଷ୍ଟେଟ୍ ସବୁ ଦେଇ ସାରିଲା ପରେ ଏଠି ହେଉଛି ମାନୁଆଲ୍ ଅପଡେଟ୍ ଅଛି। ତ ୟାକୁ ସିଲେକ୍ଟ କରିବା ପାଇଁ ଦେବେ। ତାପରେ ସିଲେକ୍ଟ ଭ୍ୟାଲିଡିଟି ସପୋର୍ଟିଂ ଡକ୍ୟୁମେଣ୍ଟ। ତ ଡକ୍ୟୁମେଣ୍ଟ ଏଠି ଆପଣ ସିଲେକ୍ଟ କରିବେ। ଯେଉଁ ଡକ୍ୟୁମେଣ୍ଟ କହିଲି ସେ ଡକ୍ୟୁମେଣ୍ଟ ଏଠି ଆପଣମାନେ ସେ ଭିତରୁ ଯେକୌଣସି ଡକ୍ୟୁମେଣ୍ଟ ଦେଖିପାରିବେ। ST/SC ସାର୍ଟିଫିକେଟ୍ ଅଛି, ରେସନ୍ କାର୍ଡ଼ ଅଛି, ତାପରେ ହେଉଛି ଆପଣଙ୍କର ହେଉଛି ଭୋଟର ID କାର୍ଡ଼ ଅଛି। ଏସବୁ ଆପଣମାନେ ସିଲେକ୍ଟ କରିକି ଆପଣମାନେ ଦେଇଦେବେ। ମୁଁ ଯେକୌଣସି ଗୋଟେ ଦେଇଦେଉଛି, ସିଲେକ୍ଟ କରିଦେଉଛି। ତାପରେ ହେଉଛି ଏଠି ଆପଣମାନଙ୍କୁ ଭିଉ ଡିଟେଲ୍ସ ଆଣ୍ଡ ଅପଡେଟ୍ରେ ଏଠି ଆପଣ କ୍ଲିକ୍ କରି ନେଇଯିବେ। ତାପରେ କଣ୍ଟିନ୍ୟୁ ଟୁ ଅପଲୋଡ଼ରେ ଆପଣମାନେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଆପଣଙ୍କର ଡକ୍ୟୁମେଣ୍ଟଟି ଏଠି ଆପଣମାନେ ଯେଉଁଠି ରଖିଥିବେ ଆପଣମାନେ ସିଲେକ୍ଟ କରି ନେଇଯିବେ। ସିଲେକ୍ଟ କରି ନେଇ ସାରିଲା ପରେ ଆପଣମାନେ ନେକ୍ସଟ୍ରେ କ୍ଲିକ୍ କରିବା ପାଇଁ ପଡ଼ିବ। ତାପରେ ନେକ୍ସଟ କ୍ଲିକ୍ କଲା ପରେ ଆପଣଙ୍କର ପ୍ରିଭ୍ୟୁ ଆସିବ। ଆପଣମାନେ ଯାହା ଯାହା ଫିଲ୍ଅପ୍ କରିଥିବେ ତାର ପ୍ରିଭ୍ୟୁ ଆସିବ। ତ ଆପଣ ଦେଖିନେବେ। ଯଦି ସବୁ କିଛି ଠିକ୍ ଅଛି ତ ଆପଣମାନେ ହେଉଛି ନେକ୍ସଟକୁ ଯିବେ। ତ ମୁଁ ଆପଣମାନଙ୍କୁ ଦେଖାଇ ଦେଉଛି। ତ ଦେଖିପାରୁଥିବେ ଏଠି ନ୍ୟୁ ଆଡ୍ରେସ୍ ଅଛି। ନ୍ୟୁ ଆଡ୍ରେସ୍ ଏଠି ଆପଣଙ୍କର ନୂଆ ଆଡ୍ରେସ୍ ଆସିଯିବ। ଆଉ ଏଠି ଆପଣଙ୍କର ଓଡ଼ିଆରେ ବି ଆସିଯିବ। ଆସିଗଲା ପରେ ଯଦି ସବୁ ଠିକ୍ ଅଛି ତ ଏଠି ଦେଖିପାରୁଥିବେ ଗୋଟେ ଟିକ୍ ମାର୍କ କରିବା ପାଇଁ ଅଛି। ତ ଟିକ୍ ମାର୍କ ଦେଇକରି ଆପଣମାନେ ଏଠି କ୍ଲୋଜ୍ରେ କ୍ଲିକ୍ କରି ନେଇଯିବେ। ତାପରେ ଆପଣମାନଙ୍କୁ ନେକ୍ସଟ୍ରେ କ୍ଲିକ୍ କରିବା ପାଇଁ ପଡ଼ିବ। ନେକ୍ସଟ୍ରେ କ୍ଲିକ୍ କଲା ପରେ ଏଠି ଆପଣମାନଙ୍କୁ ପେମେଣ୍ଟ କରିବା ପାଇଁ ପଡ଼ିବ। ଏଠି ଦେଖିପାରୁଥିବେ ପେମେଣ୍ଟ ଆପଣମାନଙ୍କୁ 50 ଟଙ୍କା ଆପଣଙ୍କୁ ପେମେଣ୍ଟ କରିବା ପାଇଁ ପଡ଼ିବ। ତ ଦେଖିପାରୁଥିବେ ଗୋଟେ ଟିକ୍ ମାର୍କ ଅଛି। ତ ଟିକ୍ ମାର୍କରେ ଟିକ୍ କରି ନେଇଯିବେ। ତାପରେ ଏଠି ଆପଣଙ୍କୁ ଗୋଟେ ପେମେଣ୍ଟ ମେଥଡ଼ ଆପଣଙ୍କୁ ସିଲେକ୍ଟ କରିବା ପାଇଁ ପଡ଼ିବ। ଆପଣ ଏଠି ଦେଖିପାରୁଥିବେ ଏଠି ଗୋଟେ ପେମେଣ୍ଟ ମେଥଡ଼ ଅଛି, ଏଠି ଗୋଟେ ଅଛି। ତ ଏ ଦୁଇଟା ମଧ୍ୟରୁ ଯେଉଁଟା ବି ଆପଣମାନେ ସିଲେକ୍ଟ କରିବେ ଆପଣମାନେ ନେକ୍ସଟ ପେମେଣ୍ଟରେ କ୍ଲିକ୍ କରି ନେଇଯିବେ। ନେକ୍ସଟ ପେମେଣ୍ଟରେ କ୍ଲିକ୍ କରିନେଗଲା ପରେ ଆପଣଙ୍କୁ ଦେଖିପାରୁଥିବେ UPI, କ୍ରେଡିଟ୍ କାର୍ଡ଼, ନେଟ୍ ବ୍ୟାଙ୍କିଂ, ୱାଲେଟ୍ ସାହାଯ୍ୟରେ ଆପଣମାନେ ପେମେଣ୍ଟ କରିପାରିବେ। ପେମେଣ୍ଟ କରିସାରିଲା ପରେ ଆପଣଙ୍କର ପେମେଣ୍ଟ ସକ୍ସେସଫୁଲ୍ ହେଇଯିବ। ପେମେଣ୍ଟ ସକ୍ସେସଫୁଲ୍ ହେଇଗଲା ପରେ ଆପଣଙ୍କର ହେଉଛି ସବମିଟ୍ ବଟନ୍ ଗୋଟେ ଆପଣମାନଙ୍କୁ ସବମିଟ୍ କରିବା ପାଇଁ ଅପସନ୍ ଆସିବ। ତ ସବମିଟ୍ କରି ନେଇଗଲେ ଆପଣଙ୍କର ହେଉଛି ସକ୍ସେସଫୁଲ୍ ଆପଣଙ୍କର ହେଉଛି ସବମିଟ୍ ହେଇଯିବ। ଆପଣଙ୍କର ଆଡ୍ରେସ୍ ଅପଡେଟ୍ ହେଉଛି ସବମିଟ୍ ହେଇଯିବ। ସବମିଟ୍ ହେଇଗଲା ପରେ ଆପଣଙ୍କର ଗୋଟେ ଏକ୍ନୋଲେଜମେଣ୍ଟ ରିସିପ୍ଟ ଆପଣଙ୍କ ସାମ୍ନାରେ ଆସିବ। ତ ଏକ୍ନୋଲେଜମେଣ୍ଟ ରିସିପ୍ଟକୁ ଆପଣମାନେ ଡାଉନଲୋଡ୍ କରି ନେଇଯିବେ। ଡାଉନଲୋଡ୍ କରିକି ଆପଣମାନଙ୍କୁ ପ୍ରିଣ୍ଟ କରିକି ଆପଣଙ୍କ ପାଖରେ ରଖିପାରିବେ। ତ ଇଏ ତ ଥିଲା ଆଜିକା ଭିଡ଼ିଓ ଯଦି ଭଲ ଲାଗିଛି ଭିଡ଼ିଓକୁ ଲାଇକ୍ କରନ୍ତୁ, କମେଣ୍ଟ କରନ୍ତୁ, ସେୟାର କରନ୍ତୁ। ଆଉ ଚ୍ୟାନେଲକୁ ଯଦି ନୂଆ କରି ଆସିଛନ୍ତି ତ ଚ୍ୟାନେଲକୁ ସବସ୍କ୍ରାଇବ୍ କରି ପାଖରେ ଥିବା ବେଲ୍ ଆଇକନ୍କୁ ପ୍ରେସ୍ କରିନିଅନ୍ତୁ। ଯାହାଫଳରେ ଏମିତି ନୂଆ ଭିଡ଼ିଓ ଆପଣଙ୍କ ପାଖରେ ସର୍ବପ୍ରଥମେ ପହଞ୍ଚିବ।